Okay,
mission that's not been met. Now, Bawama, I don't think that the Kukuna Patapiro, the Mamaho, the Song to Kuna Patapiro, Chile and Lanchile, the Bamet, Malaya Utini, Jauni, the Song to Ku, Mama, Rupjimle, Sadi people, and I'm Rupjimle, what I get. Mission that you lose down with it. Mission Bama, and after my student, we let a sheep and I get up, the Rule down with it. Okay, General, the Rule me out, Sut down me out. Amuro Samsia Samania, the children in that day. Amuro Samsia Samania, Jesus, we will be there. Amen.
Kaura Atenetu, Parking Sima, General Tele, Bow, Chikaya, Kubuja, Amen. Top the Arigo, I don't know what to be Chimaya. Hey,
Hey, bring my. ဒီမှာအပေါ်ပြောတယ်နံပါတ်1ပဲချက်ဆက်လျက်ပြောတယ်ဘာလဲဆိုတော့ကိုရောနဲ့အတူရှိနေစေချင်တာတယ်နံပါတ်1ပဲချက်ကဘာလဲဆိုတော့သူ့ရဲ့ခြေတော်ရင်းမှာသူနဲ့လုံးထွေးနေတဲ့အတက်သူနဲ့မေတ္တာဆက်ဝင်းထဲမှာစိတ်ထားတဲ့အတက်သာရှိဖို့ဘုရားခင်ကမိတ်ဆွေနဲ့ကျွန်တော်ခေါ်လိုက်အရင်တရားဟောမှုလည်းမဟုတ်ဘူးတရားဟောတာရွေးကြည့်တယ်
내 소리를 믿어봐매 예지를 에우게리 호매 예지를 너로 에라리 아동아 두디야 에라리 아동의 착각 예지가 누가 말했어 예수소 두의 치료의 마 아멘 두네 또 우진 책조한 ตู้กูโอ้กวยนี่แหละอัตตะผิดผู้จนเราลูกกูชีวิตก็ไปป่ะครับอาเมนพระเจ้าพระยาทิพย์เนี่ยญัสิโลอ่ะอายุสุขญาติพ่อมาตําหนันโดริโอเนี่ยได้ไม่ชอบตําหนันโดสุดว่าแกตะโกเนี่ยนี่ต้องชอบแกอ่ะบ่เสียบ่ทําไมไม่ได้สุดที่นี่ตําหนันโดนี่ Prophet do like yourself. Prophet do like yourself. ตู้เนี่ยตะอู้ชิงลงถ้วยนี่แหละตู้เนี่ยมิตรตาแท้มาใส่นี่แหละตู้เนี่ยพระยาเนี่ยญัสิโลก็ไล่ชาไปบาเลยครับอาเมนอาเมนตู้เนี่ยญัสิโลก็เอ้อไล่ชาไปล่ะแต่ส่วนเอ้อที่อยู่เนี่ยก็ถ้วยเนี่ยก็พระยาบาลงเลยพระยาทิพย์อ่ะตู้เนี่ยกระติดอชื่อเนี่ยไอ้ตู้อมุอยู่อาเมนบาตรีโลเลยอัจฉะสัจจะ ความยาวยาจารย์อาคันนี้นะสิอันนี้นะสนะความยาวยาจารย์อาคันนี้นะสิอันนี้นะสนะจนเราพับไปไหมงาโบยิ่งยิบเลยยาโบเป็นประมาณที่ยิ่งชัวร์ยิ่งไม่ต่างอะไรจากอินทรีย์ตีโตนวารุกยิ่งผู้สวามีงาเป็นชีวิตงานามาโบโกเปียอายะขัดเต็งโนนาย เต็มสีโตงาจวาลายเวกาวจีเป็นดีอาเมนคุณพี่อาไปคุณพี่อาไปไหมงาอควินชีเวงานามาโกโอเควียอายะขัดเต็งโนนาเต็มสีโตงาจวาลายเวบาลุมเลยเตียสีมางาโอเคบาลุมเลยอติดดิชินเอาขึ้นมาโอ้กาวจี ตัวเองชีโร่ยี่มาเนี่ยดูเอ็ดเนี่ยมาเสียงพาร์ตเตอร์เอ็ดดี้มุกเลยพยายามเนี่ยสิว่าเนี่ยมุกเลยใช่ไหมเอเมนเอเมนแต่เจ้าขมยาอยากจะลีลาเมงลีลาพยายามเสียงมาเลยจ้าขมยาปีนยาตัดลาปีนยาเมล่าเสียงมาเลยจ้าขมยาเป็นลูกพระกรองกันลาเดล พยาเสกุสวาตะคุเบชเอเมนตัวเยชิโรยิงมาตูเนตะอูชินตะเกลงถ้วยนี่ดล่ะบ่ถ้วยนี่ดล่ะเอ้าเปียาเสกุสวาเอเมนวินาตะเกยจุบะไลกอกตะดาวเลตะเกยจินโดตูยเวกอกชิเยยูเลเจอะเยจีซอกตีกินเอาโลกะล่ะอาเมน อาเมนอาเมนพระเจ้าจุนอาเมนเชิญดิกระเดกโกเครียดเอาไว้มันกระซ้าจังเลยเนาะอาเมนตะนี้คุณนี่ได้ละบ่กล้าพูดละมะนาตาไม่สั่นตาละก้าวมาบ่บ่รู้เลยอะตินเอาไว้เอตะนอดูแลพี่เชิญดิกระเดกอะอยู่มวยแล้วตัวเลยสรุปกระเนี่ยละก้าวมาละตาละพาเลลูยาบาดาคาตะชิตุเปลี่ยนมาก้าวมาเลยตะบะแม่เอ้อตาตองนี่เนาะขะเนี่ยบ่ฉิละมาเนี่ยอาเมนดิกระเดกขะเนี่ยฉิเดนี่อ่ะมา ขมยาโกยวยกอกเดขมยาโกเกติยวยลงไปเดพะยาเนี่ยตะอูชินบ้องทุยซามาบ่อาเมนอาเมนตะไหนอ่ะท่าเมนฮ่าพ่อตาบ่ซ้อๆท่าเลยกูก้าวมาบ่ตะแม่แม่ล้อละบ่เข้าอย่างเนาะไอ้นี่เนี่ยมาแล้วตะคู่ดอชิบาเลยล้อละปิญญะตะโมไอ้นี่มันเนี่ยซ้อๆแต่อซอยท่าไหนมาโหพะยาฉิบไปซ้อบ่เข้าอย่างเนาะตะแม่ซ้อๆท่าไม่ก้าวมาบ่ก็โหพี่แล้วบ่รู้แหละไปนี่เสิกๆนี่แหละเนาะตะแม่ก็ขึ้นท่าไป ก็ยังได้ดูชิ้นหน้าชิ้นหน้าจนเราเล่นดีข้างๆเราจะเต้นจนเราเล่นดีตะชี้อ่ะสวยกระดาบบ่เลยล่ะตะชี้ตะชี้อ่ะเนี่ยนับบ่เลยอ่ะ
na bau ka ni tawa si beya na ku sa lain ta bau ah da che so de ti ne so tru le ki chin so u lo pya me ma mo lo di kine si lo wi ni da be ta ni che le a lo ti le dai me ni na ma lo ku kaung ti pe ba yi oh nong ka le a ni tou sia de chin ta ma me a ni tou sia so pu lo pya ga ma au twa di lo pya ra ma mo da ma lo ไอ้ติชินะจรดีกรีนี่พยาแม่หมอกเราต้องไปลงพยาดีกรีนี่จรก็ก้องที่ไปลงเอเมนพี่มาไอ้อาจารย์เนี่ยแม่คงยอมได้นามาเราก็ก้องที่ไปได้พยานามาก็สาดมาชีวันเจนเนปูเวชินทันทายนี่ตะคาตะนี่ซวยเนี่ยอาจารย์ฟะแล้วก็ต้องตีไล่เนี่ยเปลี่ยนทิ้งไล่ဟာအသိကိုကြည့်နေတာပဲကိတာမပါတော့ခုတော့တဲ့ပြီအဝင်အထွက်တွေမှန်မှန်ဟာဒီအောက်ကျဆုံနေတယ်ဖျောက်ပြီးသူဆက်ဘူးပွက်နေတယ်ပြန်မြင်မောက်ကတော့ဘူးပွက်နေဖျောက်ဘူးပွက်နေတယ်ဖျောက်နဲ့ထော်ချင်းဘူးနေတယ်ဖျောက်ကိုဂျေဆုတင်တဲ့ကြောင့်ပြောတယ်ဂျေဆုတင်တဲ့ကြောင့်ဆက်ပြောတယ်ဂျေဆုတင်တဲ့ကြောင့်ကျွန်တော်ဆက်ပြောတယ်ဘာပဲကျွန်တော်ပြောကျွန်တော်မလုပ်နိုင်ဘူးဖျောက်ပဲပြုတ်နေတာပဲဒီသူကိုဂျေဆုတင်တဲ့ကြောင့်ပြောတယ်ဂျေဆုတင်တဲ့ကြောင့်ပြောတယ်ဂျေဆုတင်တဲ့ကြောင့်ဒါပဲကျွန်တော်ထွက်တဲ့ကြောင့်ပြောနေတာပါဘုရားကိုချစ်တဲ့ကြောင့်ကျွန်တော်ပြောတာဘုရားနာမောက်ကျွန်တော်ကောင်းကြည့်လို့ဘုရားရဲ့ဘုံတကူကိုကျွန်တော်အပေါ်မှာစီစဉ်လာတာကိုကျွန်တော်ခံစားတာဒါမျိုးဒီဘုံမှာသုံးသူတို့နင်းရင်လို့ပြောဒီလိုအကြမ်းလာတယ်ခေါ်တဲ့တကူလုံးကြီးတလားဟိုဘယ်လိုလဲတိတာတဲ့ခံစားမှုလို့လဲကျွန်တော်ခံစားလို့ချစ်ချင်းပဲပြီးဖျားရဲ့မျက်မှောက်ပေါ်ရောက်လာဆိုရင်အညာအားလုံးပဲပါလာရဲ့မယ်အားလုံးပါတယ်ကျွန်တော်ကအားလုံးကိုအတကျမ်းပါရင်တော့ပါဆောင်းပြီးသားလားစကောက်အားပဲဖြစ်တော့စကောက်ယုံအပ်တဲ့အားလုံးတော်ကကောင်းကြီးတော့ပဲမဟုတ်ဘူးဝင်းကြီးရတဲ့တက်တဲ့တက်တဲ့ပါတယ်ဒီမှာပို့တာကြောက်ကျွန်တော်အိမ်ဆောက်ဆောက်ပြီးလာစားတယ်ဒါကြည့်လို့ကျွန်တော်ဘယ်အခက်ပစံတယ်ဘာဖြစ်အောင်ဘုရားတောက်ဟာဘယ်ပြားတယ်ချင်းနာအဲ့တော့ကျွန်တော်မှလေးတိန်ရှိလေးတိန်အဲ့လေးတိန်လေးနဲ့ဟန်နဲ့ကျွန်တော်ကလေအိမ်ဆောက်ပြပါလေးနဲ့ပြပေါင်းအဲ့ဒါလေးနဲ့ကျွန်တော်ကလေကောင်းကောင်းကောင်းချူမရမာစားနေလားတော့ဘုံပြတ်ကဲချင်းနာတော့ကျွန်တော်အဲ့ဒီအိမ်ကိုလေအခုတကောင်ကောင်းကျွန်တော်ခင်းစားတယ်ချဲတော့ပါမကျွန်တော်ခင်းမမလို့တူတူဘူးဒါကြီးကဘာဖြစ်လဲငါကမဆောက်ငါအဲ့လိုပဲကျွန်တော်အတန်ကြားတာ။ဒါနဲ့ဒီကွာတဲ့ငွေကြီးတွေလည်းဒီတဏှာမုတ်တဏှာမျိုးလိုရောက်ရောက်လာတဲ့အခွင့်ပြားပေးတာ။ဟာတာအခုကျွန်တော်တကောင်ပေါ့မှာအေးမပီးတပီးပေါ့။အချောနေနေခံရအောင်မယ်လို့အခုနေလို့ရနေပြီ။ဟာလာကျွန်တော်လေးအားပျော်တယ်တလား။ကြည့်လိုက်တော့ဒီအခုချင်းပြန်ကြည့်ရတယ်။တကောင်ပြီးဘာမှမပါဘူး။ကြားမပါဘူးလေတို့လား။ကြည့်လိုက်အိမ်ကိုကြည့်လိုက်အဲနဲ့ကျွန်တော်မိလာဆောင်ပြီးတော့အိမ်ကိုပြန်တော့ဖေဖေလည်းပါတယ်ကျွန်တော်ဖေဖေလည်းအိမ်ကတခါမှမရဘူးကျွန်တော်ဖေဖေလည်းပါကျွန်တော်ဖေဖေကအိမ်လည်းရဖို့ဟာငါသာဒီဒီလောက်အိမ်အကြီးကြီးဆောက်ရလားကျွန်တော်အိမ်ကလေပေအစိတ်ကျယ်တယ်အရှိရ90လေမိဒီလောက်အိမ်ကြီးဘာလို့ပူလဲမိကျွန်တော်ဖေဖေတမမဟုတ်ဘူးဖေကကျွန်တော်ရဖို့အဲ့လိုဆောက်ဒါကတည်းကအကျဉ်းအောင်အခုအိမ်မှာပြန်ရှိဖို့မယ်ဟုတ်ချက်ရှိလို့မယ်တင်နိုင်မလို့မယ်အခုစောင်းကြီးထောင်းတဲ့ဟိုတနည်းရတဲ့စကားပြောဖြစ်တဲ့ရွာနေပြီးတော့ရွာနေပြီးတော့မိမမဲ့ကလေးတွေနော်အယောက်20လောက်အခုကျွန်တော်တို့နဲ့အတူလာပါဘူးပို့ဖြစ်လာတယ်တော့ပြအောင်လေးဆန်းရအောင်အခုအိမ်ကြီးကြီးပြားကျွန်တော်ဆောက်ခိုင်းတာအဲ့ဒါဒီပါမလားပေါ့ပြန်စမ်းပါအခုဒီမှာမဲ့ကလေးတွေဒီဟိုးဟိုးရွာမှာ
minyak pada di bulan yang kiri itu dunia dan terang kiri ada yang punya selalu ada uli roh yang kau mata biro jauh mat jauh di sini aku ada aku jalan ini dah ada mungkin ada yang ni yang dia ada kau punya amen di kau ini jalan apa ni dia mau bawa apa jalan dia ada ciri orang dia ada ciri orang ada yang jalan asing ke bawah aku tu ni betul ni na ก็ลิงอ่ะฉลาดจนกว่าจะถ้าจ้าณบัดนี้จะเช่พอด้วยพยายามที่จะรู้ทาวระแต่ถึงช่วยก็ไม่ได้ครับณบัดนี้ด้วยเช่เจ้านายปานะลูกบอกเลยตู้เยณบัดนี้ด้วยเช่ก็ตู้เยฉิโลเยมาจนรู้ตะคูชิเนี่ยฉิจวนตู้เยเมมบอกบอกมาเนี่ยสิ่งนี้ครับถ้าจ้าจะรู้นี้ก็บอกมาเนี่ยอารมณ์จนรู้ชี้ได้ในงานนี้ พยายามเนี่ยเช็ดจวนไปแล้วครับตู้เนี่ยเมมเบอร์บอกมาจนรู้เลยครับอาเมนครับเนี่ยเมมเบอร์ก็แค่มาเนี่ยดับกว่าได้ครับมาครับเนี่ยไอ้อย่ามาเนี่ยพี่สุดอาเมนอัตตะตาไปสิบ้องนี่เว้ยเนี่ยไปใส่บ้องนี่ครับเนี่ยสวดบ้องนี่นะครับตะนี้ดาวิชิเอาไปครับมาเนี่ยสวดฟิลเตอร์ได้นี่นะครับเมสิโกครับอาเมน โอเคอันนี้ก็ไม่ได้ไปเช็คสบายแล้วนั่นนี่นั่นนี่ไม่ใช่ระบาดเลยสุดหรอจะเราลงยืนจีบออกมาอะคุณอุตส่าห์ชี้นายได้ทำมาพักเอาไปเลยสุดหรอตัวเย่อันนี้กูทอนลิ้นกูพยายามที่จะรู้กูวิ่งเอาไปกันเห็นไหมจะไปดูบ้านทำอะไรเสร็จแล้วชิมาเบ้เพื่อนคนงานที่มา สตองงานสักเท่าไหร่ไอ้ที่จ้องกูจ้องอาเจียนตรงนี้ในนี้ตัวเชียร์เชียร์มาได้เพื่อนเหมือนกันดีนะสตองงานสักเท่าไหร่แต่เราดีอีโลกัยสามที่จะอีสามโลกัยอันนี้ที่จะมีเงินเราอาจจะต่างกับเบลูยาเดียวดีเอ็นดูที่ไรเวจโจนี้เชียร์มาได้บ้างเป็นตัวมั่ง เตโรดีอีโลกัยเลี้ยงผู้ชายต้องเทคนิคที่เราไม่รู้มาเกิดนะซีนี้ทั้งเรื่องต้องสละเอาในคงทางนี้ดูสิเอ็นดูเอ็นดาเอาบางรูปนี้เลี้ยงผู้ยาสิ่งเชิงอ่ะซีนี้ก็ประมาณนี้ฮาริชิโทนี่ดูดูมาดูดีเอ็นดูต้องรู้จริงว่ามีเรื่องต้องกินบางอย่างสิ่งเราตีโรอภัยกงโรกูชิมวันสิ่งเชิงอ่ะดูดูมาสิ่งไหนตีโรอันนี้กูเลี้ยงเสียจ้าโลกินได้มาได้ได้สิจ้า ก็เราเที่ยงก็เลยก็เราเที่ยงมาจนเราเลยหาดูมาคริสต์ต่อหน้าลุ่มยากเลยจงเลยมาหูปีนี้เตียยจงมาหูบาเตียยาเตียยจงมาหูก็หูเอเมนคริสต์ต่ออาทิตย์ลุ่มยากเลยแต่ตาจนมาชิบะแม้สุดในจุดนี้ลุ่มเชียงเป็นมาชิบะแต่เจ้าบัดดูกามาจนเราบอกว่ามันน่าเป็นเมีย กระดูกเขาจะโน้นละช่องการเป็นเอกมันขาดเลยเนี่ยทารุไม่เอาจะโน้นละเขาขึ้นละลูกชิ้นไม่อยากเอเมนได้ไหมแม่เนี่ยลูกชิ้นตัวเราพยายามที่จะมาที่เดือดร้อนจะโน้นรู้ยังอัตเตอร์ตาอัตเตอร์ชินเนอร์ขาจะโน้นรู้อาทิตย์ตัวเดบารุบีพยายามที่จะมีด้วยเราจะโน้นรู้ยังอัตเตอร์ชินมุกโอ้พออัตเตอร์อัตเตอร์ชินามาหัวกันเนี่ยตัวเดบารุอัตเตอร์ชินโอ้เอเมนแต่ต้องเชื่อมโยงด้วยกันเลย ติโกชิสะโต้ไอ้ไหนจะมาติโกเนี่ยมาก่อน ติโกเชสต์ตบอภิพยาตัวที่เวนาดีสาตัดยิ่งอายุกูมาดีสิ่งนี้งานนี้กูงานมาเป็นเสียเจ้าไม่ใช่สิ่งนั้นอเมริกาดูเป็นสิ่งแบบนี้ชอบดีเชื่อหมดว่ายุ่งสำหรับพยานที่เนี่ยสกาวน้าของดูอาจจะชนะทุกทีเลยมาตั้งชื่อเนี่ยสาสาว ตั้งชื่อเนี่ยสาสาว
အဲ့ဒါကိုစားစားပေါ့နော်တရားသခင်ကစားပါဆိုတဲ့စားစားပေါ့စားဆိုတော့တပည့်သူကဘယ်မှာအမှုတော်ဆောင်တာလဲဆိုတော့သူကတပားအမျိုးသားတွေစားတယ်ဆိုတော့တပားအမျိုးသားတွေစားတော့ကျွန်တော်တိတိတော့စားတော့ဒီဘယ်လိုခေါ်မလဲနွားတို့ပါတို့အထုံးမြထားတယ်ဘုရားဘုမမဆိုပါဆိုအညာတို့ပါတို့ကကျွန်တော်သွားလို့ရှိရှင်ဟာအေးဒီမှာအမေသားတိတ်ကိုချက်တယ်အမေသားချက်တာဆိုတော့ဆံမကြည့်ကြည့်မှာတော့အိမ်ပဲရှိ အမေသားချက်တာဆိုတော့ဆံမကြည့်ကြည့်မှာတော့အိမ်ပဲရှိဟာအေးဒီမှာအမေသားတိတ်ကိုချက်တယ်အမေသားချက်တာဆိုတော့ဆံမကြည့်ကြည့်မှာတော့အိမ်ပဲရှိဟာအေးဒီမှာအမေသားတိတ်ကိုချက်တယ်အမေသားချက်တာဆိုတော့ဆံမကြည့်ကြည့်မှာတော့အိမ်ပဲရှိဟာအေးဒီမှာအမေသားတိတ်ကိုချက်တယ်အမေသားချက်တာဆိုတော့ဆံမကြည့်ကြည့်မှာတော့အိမ်ပဲရှိဟာအေးဒီမှာအမေသားတိတ်ကိုချက်တယ်အမေသားချက်တာဆိုတော့ဆံမကြည့်ကြည့်မှာတော့အိမ်ပဲ
you know, about it. He never can chip in. He never, he out kind of deal about how to do it. No, throw it, and then he cut off, you know, a little bit about no. The don't give up. She bought you up, get him out of it. The bar and you thought it was a little something like that. I need a little bit of it. The job, they get a little bit of it. She bought you up again, old man, a chair open, old man. Look at that man. To the bar, crypto of people. ตู้เยลุ่ยแล้วไปหมดชมครับอาเมนอาเมนทูลิงตะเกเรจะเราจะรู้ว่าคริสต์ตัวเนี่ยมันลุ่ยตีตาอาเมนตะทูมาทูมิชิโดเปปิเนี่ยเตียจ่อมามาจะรู้มิชิโดลุ่ยตีตาแต่เราไม่รู้ว่าจะรู้กูลาไปแล้วพี่เนี่ยเราก็มันไม่รู้มิชิแล้วไม่ดีเนี่ยมาจ้ะรอตะเฉ็ดก็บาเลยสิโดพะยาเยขอดีไซน์อ่ะพะยาเยสั่นหน้าก็บาเลยสิโดเอ๊ะ ตู้ตะบ้าอั่วอัตชิเอเมนอะตุมาเนชอะลออะเนนทูเนนาเลาไดจิเลาลุยาจะต้องมาลุยหยอดดิแมเลาอ๋อจะต้องเปลี่ยนตัวได้ลุยหยอดล่ะย่าเราเลยเปลี่ยนไม่เจอขอเปลี่ยนดิเกเรซาจีแลไม่หยอดล่ะย่าเราโหเล่เล่ดิจีเลยเปลี่ยนไม่เลาโกเยบาเมเล သူတို့တွေအသက်တာဖျက်ဖျားကိုမြင်လာပါစေအဲ့ဒီအရာအားဖြင့်သူတို့ရဲ့အသက်တာကိုဝိညာဉ်နဲ့ပဲဒီမှာလွတ်ချင်းနဲ့ပြင်လာပါစေဆိုရဲစံသားနဲ့ကိုယ့်ရဲ့ဈာပိုင်ကိုယ်နဲ့အဆုံးဆုံးခံလိုက်ကိုယ့်ရဲ့လွတ်ချင်းကိုအဆုံးဆုံးခံလိုက်တာအဲ့ဒါကပါလေဆိုတော့ဘုရားတည်ပါအာမင်ဘုရားတကယ်ကြောင့်တကယ်ချင်းဒုတိယခေါ်ခြင်းကပုံသက်တည်ကောင်းရှိဖို့တော့ ตะยุกติมาตาธนาอยู่แต่เสียอีเดียวจะจับตะยุกติมาอังกฤษเสียตะยุกติมาพอที่เราตัดมาพอที่เราตัดไปคือเนี่ยอนาคตไปสาระตรงกันหมดตะยุกสไตล์เดียวกันโบสเปนนี่อาชีพมาเลยโยบาเลยจิตสังมีพอเนาะอะไรพวกนี้เนาะอะไรเล็กอะไรเอลูเวตูเลนี่สเปนก็อาชีพครับคือเชลีโก ဒီမာလေးနဲ့ကျစ်ဆံပြီးကျစ်အဲ့လိုလေဒါတယောက်ဆိုတော့အဲ့လိုအဲ့လိုလေတယောက်စကားပြောစားပြီးခုနကတော့တယောက်ဒီမာလေးမကြိုက်တတ်ဘူးလေအဲ့ဒါတော့ဒီခါရှောင်းတကယ်တော့ကြိုက်တာတယောက်ကြိုက်တယ်ဒါလည်းဆန်းနေမှာဖြစ်တယ်ဒါမဲ့ဘာဖြစ်သူ့ရဲ့အမိထောက်အဆုံးခံလိုက်ဒါနဲ့ဟောခြံနဲ့ကန့်နေကြတယ်ကိုဘက်ကခြံလေးကိုလေသူမနဲ့မနဲ့သူဒီလောင်းခြံလေးကိုဘက်ခြံလေးဒီလောင်းလောင်းပြီးတ
ဘလို့ပါလဲဘလို့ပါလဲဘလို့တည့်ရတော့ကွာခါတယ်ထပြီးထောင်းတယ်ဘောမနဲ့၃နာရီလောက်ထားတယ်အဲ့တော့ဘုံသူပြစ်နေတယ်အခါတယ်သူရဲ့ဘောပါလဲဘူကြီးလေးခတ်ပြီးတော့အဲ့ဒါကိုလောင်းပြက်တော့ခါတော့တော့ကွာမြင်နေတာပေါ့မြင်နေတယ်သူရဲ့ဝိစားစီမောင်းတယုတ်လို့မတောင်းလိုက်ဘောတကယ်တမ်းအဲ့ဒါကိုသူနစ်တက်တာမဟုတ်ဘူးဒါပေမဲ့တယုတ်မျိုးကြီးယေရှုတိလာပါသူတကြီးရဲ့ချက်နဲ့အာမင်သူရဲ့တွက်လက်ကိုဆုံးပါဘာအဲ့ဒါနဲ့အဲ့ဒီသူတနေ့ဈေးထဲရောက်ပဲတဲ့အဲ့ဒီခုနကဘီယာသူကဈေးထဲရောက်တော့ယေရှုအကြောင်းပြောနေတဲ့ဝေစာလိုက်တဲ့လူရှိတယ်တဲ့ခင်ဗျာယေရှုကိုတိလာယေရှုတိလာကားလေးဝေစာလိုက်ပြီးနေတယ်တဲ့အဲ့ဒါနဲ့သူ့လည်းလာပြီးတယ်လူပြောဝေစာလာပြီးတော့ကိုယ်အခုတို့ဖြေလိုက်တယ်တဲ့ကျွန်တော်ယေရှုကိုတော့မသိဘူး
ဒါပေမဲ့ကျွန်တော်ယေရှုကိုမြင်ဘူးတဲ့ဘယ်လိုဟာဘောဟာဘောလို့ပြောဟာယေရှုမယေရှုမြင်ဘူးတဲ့ဘယ်လိုမြင်ဘူးတာလဲဆိုတော့အဲ့ဒီသူဘေးကအိမ်ကအဲဗာလဲအိတ်သာသနာတူအကြောင်းပြောပြတယ်အဲ့နောက်ပိုင်းမှာလည်းသူ့ကိုယ်တိုင်လည်းပဲယေရှုလက်ခံပြီးတော့အသက်တာပြောင်းလာခဲ့တယ်အာမင်ခကြောင်းကျွန်တော်တို့တွေကကြုံနေမဟုတ်ပါဘူးဘေးရဲ့ရဲ့ချုပ်ကိုင်းမအောင်မချုပ်ဘူးမရှိဘူးတိတာတယ်တို့တော့ကျွန်တော်တို့တွေသူ့တပားအတွဲထောက်ရှုပြီးအာမင်အာမင်ကျွန်တော်တို့အသက်တာကမှချုပ်ရဖို့ငင်းပယ်ကြရအောင်ချုပ်တာအဲ့ဒါအလားတကယ်လို့ဒီမဲ့မိနာတင်ငယ်ကျောက်အောင်တောင်းတဲ့တင်ငယ်ချင်းငါတို့အရင်ထွန်းလင်းရအောင်ပြန်ပြောမယ်ငါတို့အားဖြင့်သူ့တပားယေရှုတိလာဘုရားလို့ပြောရှိတယ်လို့ပြောရအောင်တယောက်တော့မဟုတ်ဘူးပြောအာမင်အာမင်ပြာကောင်းပြပါသလားကောင်းပါပါကောင်းပါပါဟာကျွန်တော်တို့လည်းသာဓုမှာဘုမာတုံးဟာပေါ့နေစားမပြရဘူးလားဟာပေါ့တော့ကဆုံးဆုံးပါဆုံးပါညာပါပြီကဖြစ်နေစေပါဒါနဲ့ကျွန်တော်တို့ဒီပါတွေဒီကတည်းကစက္ကလီနဲ့ဒီပါတွေကျွန်တော်တို့လက်ရှိအဲ့ဒါကိုရဲ့လူလက်မှုတွေတော့ကျွန်တော်တို့ပြီးဆုံးဖို့ခံပြီးတော့ကျွန်တော်တို့လည်းဒီခံစားရအောင်ဒီတော့ပါပါချက်အာမင်ခနာအာမင်ဒီနေ့လို့ဒီအာမင်ဒီပုံမှာပြောတာတနာပါဒီမှာညာတော့ပါတာဘောမာပါရလို့ကြာအာမင်ဒီမှာဒီချိုးမှာလွတ်လပ်တာဟုတ်ကဲ့နာတော့ဒီခံခါတော့ကျွန်တော်အဘိဒီကဘာလေးယေရှုရောတိလာပါစေအာမင်ဒါကျွန်တော်တို့လည်းမကောင်းတဲ့အခြေအနေတော့ဒါမှရပြီးတော့ပြန်ပြီးတော့အတ္တတွေကိုပြင်ဆင်နေတဲ့အရာဘုံတော်တွေမှာထိဆောင်တဲ့အတ္တတွေမှာတည်ပြီးစီးနေကြရအောင်အာမင်အရာပိုင်းကိုတက်ကောင်းကြည့်ပါစေနံပါတ်3ချက်ပါကြောင့်ရားတဲ့ကျွန်တော်တို့ပြောက်လိုက်နံပါတ်3ချက်နံပါတ်3ချက်ငယ်ကြီးပေါ်မှာကျွန်တော်တို့ကိုစားပြုစုတောင်းပေးဖို့ကျွန်တော်တို့ကိုပြောက်လိုက်အာမင်ကျွန်တော်ဒီမှာစတာမတ်တဲ့အခန်းကြီးကငယ်လေးမတ်တဲ့အခန်းကြီးကမတ်တဲ့အခန်းကြီးကငယ်လေးစိတ်နှသာညီးွားတော့သူတို့ဒီမင်္ဂလာရှိကြပြီအကြောင်းကတော့သူတို့ဒီတတ်တာချင်းတို့ရောက်ကြတဲ့ကံပေါ့ပြတာလေစိတ်မသာညီးွားတဲ့သူဒီနေရာမှာညီးွားတဲ့ဆိုတာဟဲ့သူတို့ကြတော့မနေခဲ့ပြမဆွဲကြွေးအကြီးကြီးတွေဆွဲနေတယ်ငါတို့ကြတော့ဘာမှမဆွဲနဲ့ငါတို့ဘွာလေးဆိုပြီးတော့အဲအဲ့ဒါပြီးသွားတော့ကိုယ်တော့ပေါ့သူများကြတော့အမလေးကားတွေနဲ့ပစ္စည်းကားတွေစီးနေငါတို့ကားတော့မစီးနဲ့စပိတ်တော့မတော့ဘယ်ကပေါက်ပြီးပြီးတယ်ပလေကားတို့ဘွာလေးကြီးဆိုပြီးတော့အဲအဲ့ဒါမျိုးညီးသွားတော့ဆိုတာပေါ့သူများကြတော့အမလေးဘလို့ဘလို့ပစ္စည်းနဲ့ငါတို့ဘွာအစီမပြေလိုက်တော့ငါတို့ဘွာလေးကြီးဆိုအဲ့ဒါညီးသွားတော့ကိုယ်တော့ပေါ့ဒီမှာတော့ညီကွာစိတ်မသာညီကွာလို့မြင်္ဂလာရှိတယ်အတိုက်ပဲကပါလေဝိညာဉ်ပိုင်းဆန္ဒကိုထိုးပေါက်ပြီးမြင်လိုက်ဘုရားဝိညာဉ်နဲ့ပဲပါချီအောင်ခံရတယ်ဥပမာအနုနာဆွဲအနုဆွဲလူတွေနဲ့ပေါင်းလို့ရပြီလားညာတော့ဟောပါလေတဏှာအောင်လို့ပြန်အောင်ခနာကိုမှာလူနာဆွဲတော့เนาะအားမဲ့ဝိညာဉ်ကိုခံစားရဒီတောင်းလို့မရဘူးဆိုတော့ဉာဏ်ချောက်เนาะဒါလည်းဘယ်သူမှတောင်းချိုးပေါ့เนาะเนาะအာဒီတောင်းအိုက်ဆော်ရီဒီလေးချန်နယ်အောင်ဘူးအောင်ချန်နယ်ဆောင်းပါတခါတည်သွားရင်လည်းဖယ်သွားရအောင်လေ။ငရေစကောယေရှုကယေစကော။ဟာဘလောက်။တကယ်မသိမသာကြီးတော့မိသားရှိဖို့ဖို့နဲ့ဘောမိုင်းဘူး။အော်သူတို့ညီကြီးပေါ်မှာတည်းလို့ခွင့်နေတာ။တနေ့လောကထွက်သွားတယ်ဒီလိုမျိုးဂျုံမောက်ပါပါတည်တဲ့ခါမှာအဲ့ဒီအရာကြီးကဘာလို့လဲ။ငိုကျွေးပစ်စုပါ။အ
စိတ်မကညင်းသွားတယ်အဲ့တော့ပြောတာကိုရောသူတို့မတနာဘူးသူတို့ကိုကျေးဇူးပြုဖို့ကဲခင်ဗျားနဲ့ကျွန်တော်လည်းကျေးဇူးတော်တဲ့ကြောင့်တို့နဲ့တိုင်နဲ့ဆက်ပြားလေးတိုင်နိုင်လို့ဘာတွေကြောင့်ဆိုတော့မထင်နဲ့တော့ဖရဲကျေးဇူးတော်တဲ့ကြောင့်ကျွန်တော်တို့ကျမ်းပါအာမင်အေးအဲ့ကျေးဇူးတော်ကတော့ကျွန်တော်တို့ဝင်သွားခဲ့တော့အာမင်ဆိုလည်းဝင်သွားမှာနှာခေါင်းပြည့်တယ်မြေပေါ်ရမလာပါဘူးနှာခေါင်းမရှိဘူးဆိုအာတော့တက်တဲ့ဒုံးကြီးတွေဖြစ်တာဘုရားကျေးဇူးတော်တဲ့ကြောင့်ကျွန်တော်တို့ကျမ်းပါအာမင်အာဒါတော့အဲ့ဒီလူတွေကိုပတ်တလားတော့ဒါဆိုသူတို့ကိုမေးကြည့်လိုက်ခင်ဗျားတို့ယူမေးတာလားလို့မေးကြည့်လိုက်သူတို့ယူမေးတာမဟုတ်ဘူးတမန်ကြုံလာရပြီသူတို့တော့ဘာလုပ်လို့လဲဒါဆက်ပြီးပါအင်္ဂလိပ်အဲ့ဒီလူတွေအတွက်မဟုတ်ကျွဲပြီးဆိုတာပြင်မယ်အာမင်ညီပါမယ်ခလေးတွေအတွက်မဟုတ်ကျွဲပြီးဟုတ်ပါမယ်ခင်ဗျာ။ရှာပါ။အဲစားတယ်ကျွန်တော်ငငယ်တို့ဘာလို့မပြောလို့ရှိရဲ။ဟောမပြောလို့ရှိရဲခါမှဆင်းပြီ။ဘာစားချင်တယ်အင်ရှိကအကဲတဲ့ပြက်တာနဲ့ဟာတဲ့ချစ်ချာမလဲမနေတော့ခါတဲ့ချစ်ချာလို့မိဘမြေတောင်အကြည့်မလဲပြီးမလဲရေနော်တဲ့။ယောလီ။ဘာလဲလို့တလဲ။ဖေနဲ့အမေတို့ဟာဘာမှမဖြစ်ဘူး။အမေအခုအိမ်ထဲကြီးဝင်ရှိရှိ။စားချင်တယ်။ဘလို့ပြောမလဲ။ကျွန်တော်လည်းသူတို့တွေကလည်းသူကလည်းအမေအာတော့ခိတာ။တော့ခိတာလည်းဘယ်မှာမြင်ဘူးလဲ။အရင်ကမှမဟုတ်ဘူး။ကျွန်တော်ကပြောတော့ program ရှိပါလားတော်တော်ကြီးတယ်ဘာမှမမြင်ဘူးတယ်မျက်စိမမြင်တဲ့သူဘာမှမမြင်ဘူးတယ်လမ်းမမှာဘာလို့မကြားပါလဲအောင်းစားနေအောင်းစားနေတာဒီကေပေါ့အများကြီးလို့မတနာဘူးဒီဘောကစားတော့သူကတော့တော့တယ်ဒါခါတည်နေရဲ့ဆက်သွားရောလေးစနေကိုကျနာတော့အဲ့ဒီအရာတွေအားလုံးစိတ်နဲ့ညီပါစုအားဘုရောဘုရောဘုရောကြည့်စသူတို့ရဲ့အတ္တပါမှာဆိုတော့အဲ့ဒီလိုစုတောင်းတဲ့ကမင်္ဂလာရှိတယ်အာမင်ဘုရောဒီဝါတဲ့အကြောင်းကသူတို့ဒီတတ်တာချင်းကိုရောက်တယ်တတ်တာချင်းဆိုတာကကောင်းကင်ရဲ့တတ်တာချင်းကိုတော့ခင်ဗျာအဲ့ဒါပူစားပြုခင်ဗျာတို့စုပေါင်းတက်လာရင်ခင်ဗျာရဲ့အကွင်းတစ်လုံးပါနေမှာလေခင်ဗျာသူလူနဲ့မှလူနိုင်လေမြင့်တက်ချင်းတို့ခင်ဗျာဒီမှာတို့ရဲ့တက်တာချင်းဆိုတာကောင်းကင်ရဲ့တက်တာချင်းဆိုတာခင်ဗျာအကွင်းဝင်နေတာခင်ဗျာအဲ့ဒီကောင်းကင်နဲ့ခင်ဗျာပြန်ကောင်းဖို့ပြေးပြေးအာမင်ကောင်းကင်နိုင်ငံမှာလေညာဆိုတော့သူလက်ထောက်နေဟဲ့ဖေးစုဒါကြောင့်အိုင်းနိုင်ငံကြီးကပူစားကနကျွန်တော်တို့ရဲ့မျိုးနဲ့ကျွန်တော်တို့ရဲ့ရက်ွက်ကိုပို့ဆောင်ဆုတောင်းပါဗျာအာမင်တခြား no time ပြန်နေတာပဲဟေးဝင်တယ်ဟောင်းနေတာမှမဟုတ်ဘူးဟောရကိုတော့အင်းဒီဟောင်းနေမှမဟုတ်ဘူးပြန်နေတာပဲပို့စားဖို့ဆုတောင်းချင်ပို့စားဖို့ဆုတောင်းချင်မရှိခဲ့ဘူးမရှိဘူးဆိုရင်တော့ခေါ်တာလည်းအောက်ပါတို့တော့ရိတ်သိမ်းဖို့တော့အပြီးတော့ပြည့်ရမှာမဟုတ်ဘူးတခြားကျွန်တော်တို့ရဲ့အားအဲ့တော့နံပါတ်3ချက်ဘယ်ဘာအတွက်ကျွန်တော်တို့ခေါ်လိုက်တာလဲဟုတ်ဒီနောက်တကယ်ကြည့်ဘူးနော်တကယ်ချင်းငါဒီကနေ့ဆက်ပြီးတော့ငါအတွက်ကြီးပဲမကောင်းတော့ဘူးပူစားသူစုတော်မယ်လို့ပြောလိုက်အာမင်အာမင်အတော်တော့တကယ်ကြီးပဲပူတော့တကယ်ရှိသေးလားပူတော့စိုက်တာပြီးဘုရားတာပြီးအတော်တော့ဘုရားတာပြီးအတော်တော့ဟောပြီးလားပူတော့ဟန်လုံးတော့တော့ပြီးတာရင်းနဲ့ပဲခဏအလို့ရှုပ်ပြီးရှောင်းလို့ရတော့တော့အဲ့ဒါလေးဒီမှာရှောက်နေတော့ဒီကနေ့ခင်ဗျားပြားနေတဲ့ဘာလို့ပြောတယ်လဲပေါ်စားလို့အာမင်နောက်စားကျွန်တော်ဒီမှာဒီအတင်းတော့မှာနိဆက်လို့ပါတယ်ဒီနေရာမှာကျွန်တော်ပေါ်စားတယ်ဘာမှလည်းတော့ဘာမှလည်းတော့ဒီမှာလေးအဲ့ဒါလေးကျွန်တော်သိတာဘာလို့ကျွန်တော်တိုင်းနိုင်ငံတော့ပျောက်ဆုံးကြီးတဲ့ဆူတောင်းတယ်ကျွန်တော်ရဲ့ရှိရမယ့်အရာတွေတခါတည်းကျွန်တော်လေးဘောလုံးလေဘောကျွန်တော်ပတ်ဝန်းကျင်အတွက်ကျွန်တော်သွားတဲ့အင်္ဂလိပ်ကဏ္ဍတွေအခုအဲ့လိုပဲကျန်တဲ့နေရာတွေအများကြီးအများကြီးဆိုတော့ဒီနေ့မှဆူတောင်းပေးတာဖ
ဘုရားသခင်ကများဆိုတော့ကောင်းပြီနဲ့ဒါကိုကျွန်တော်တို့တောင်းချပါတယ်။အာမင်။ဘုရားဆိုတော့ချီးမွမ်းကြည့်တယ်။ဒါနဲ့ကောင်းကြီးတွေကရောက်တဲ့ခါမှာဆုလက်တဲ့ပူတွေနဲ့အာမင်။ဟာလာ။ဘုရားပြည့်စုံ။တည်တိုင်းနဲ့ကြံ့ခါပါတော့။ကျွန်တော်တို့ကဘာမှမလုပ်တော့ဘူးနဲ့။ဘုရားပဲလုပ်တယ်။အာကျုပ်ကစောင့်တယ်။အဲ့ဒါအောင်ပူများ။ဆုလက်တဲ့ပူကျွန်တော်။ဒါကြောင့်မက်ဆေ့စ်ဆုလက်တဲ့ပူတွေလို့ချင်မလား။ဆိုတော့တို့ချင်းတို့ဆူတောင်းလာတော့မဟုတ်ဘူးဆူလက်တဲ့ဖူရအောင်ဆူတဲ့လာပြီတကယ်ဘူးမြင်ကိုချစ်တယ်ကွာဟုတ်ကဲ့ပြစ်စရာမက်ဆေ့ဘက်နားတော့ကောင်းပြီနဲ့ဒါကမက်ဆေ့ကိုညီကြည့်ပေါ်ပါလေကောင်းကြည့်ပေးမယ်ကောင်းပြီနိုင်ပါမယ်ဒီဆိုတော့ဆူလက်တဲ့ဖူနဲ့မက်ဆေ့ကိုပြားပြင်းပြစ်စီပေးလိမ့်မယ်ဆိုတော့အားကြက်အာမင်နောက်ကျွန်တော်တို့ပြောမယ်အခုအခုနာအစမပြောခဲ့တဲ့ဟိုအဲ့အင်္ဂါသားလေးတို့သူကားတော့ဝယ်ထားတာလေဒါပေမဲ့ကိုအဓိကသွားတဲ့ကြီးပဲချက်တာမဟုတ်ပြန်ပြန်လာခဲ့တဲ့အခါမှာမျက်နှာตาရလားမရတော့အဲ့ဒါပေမဲ့ကျွန်တော်တို့လည်းတနေ့အိမ်တော်ပြန်အင်းမန်အာပြားညာကျွန်တော်တို့ကိုပြန်တာဝန်နဲ့ပြီးခဲ့တယ်အင်းမန်ဟောကြီးရဲ့ယူဖြစ်နေတယ်ဆိုတော့ဒါကြောင့်ကျွန်တော်တို့ရဲ့အတ္တတည်းအစဉ်တိုင်းအောင်ပါတယ်အာမင်။ဒီဘက်လေးအချက်စပါရအောင်။ဘက်လေးအချက်။ဘာပဲကျွန်တော်တို့ကိုပြောက်ကြလဲဆိုတော့ဒီဘက်လေးအချက်။ရှင်မာတဲ့ခရစ်ဝင်အခန်းကြီး28။အဲ့လိုပြရတာကတည်းက။ဘာပဲလဲ။ဟဲဝီဂေဒီဒေငောင်းကိုတဲဆောင်တဲ့အတက်တာကိုကျွန်တော်တို့ပြောက်လိုက်။မာတဲ့28ဆကုတင်တို့သွား၍မျိုးတကာတို့ကိုငါတပည့်ဖြစ်စီရဲ့ခမီးတော်သားတော်တန်ရှင်တော်ဝိညာဉ်တော်ဤနာမ၌ပတ္တိဆံကိုပေးကြတယ်တင်တို့သွား၍ဆိုတော့ဒီမှာတယောက်ဆရာများသွား၍အဲ့လိုမပြောဘူးအမှုတော်ဆောင်ဆရာဆရာမများသွား၍အဲ့လိုမပြောဘူးဆန်စကူဘောင်းသမားတွေပြီးတော့ဆန်စကူဆရာဆရာမတွေသွား၍ကြာဆန်းကျော်စားပါတယ်ဒီပဲရလိုက်ဩဘာဒါကတော့မစားပါဘူးဘောကူချင်းပါဂျာတန်ကျော်စားနေတာတွေရက်လိုက်ပြီးတော့အင်းဒီပါလေးအဲ့လိုမတော့ဘူးတကြောင်ဒီမှာဟောလူငယ်ခေါင်းဆောင်တွေညာလုံးပေါက်ဖူတောင်းမှာချက်စားတာတွေရိုက်ပြီညာလုံးပေါက်ဆုတောင်းလာတော့ဆုတကယ်တောင်းတယ်ဒါပေမဲ့ဆက်တနိုင်ခွဲမှာပြီးသွားတယ်ဆရာဆုံးမှုနိုင်ရတဲ့ဘောလုံးဘောလုံးပဲကြည့်တော့ပြန်လာတယ်အာဆိုတော့ညာလုံးပေါက်ဆုတောင်းတော့ထိကြပါဘူးအခုနောက်ပိုင်းမှာပို့ပြီးတော့သူတို့တွေမနေ့တနိုင်ဆက်ကလာတယ်အဲ့ဒါပြောတာသာစတာမဲ့နေရာမှာတော့၅ရောက်ပေါ့ပြင်းပြင်းချင်းချက်တဲ့နေရာမှာ၁၈ရောက်ဈေးပါလေဒီနေ့ပါကောင်းနေဗာပဲပြည်သူငယ်တွေပြတ်ကောင်းကြည့်ရမယ်ဆိုတော့သူငယ်တွေညာလုံးမဆူတော့ဘူးတော့ဟာအဲ့ဒါကဘုရုံးမတဲ့လမ်းကုန်ပြီဆက်စုမနေရပြီဘောလုံးမကြည့်လို့နမ်းပြီးတော့ပြန်လာတာဘာဖြစ်နေလဲဟာဒီနေ့ရည်ရည်တော်ချင်းဘုံငါအောင်ကြည့်တာပရောရှင်ငါးတွေပါဒီနေရာမှာသင်တို့သွားယူဆိုတော့အားလုံးကိုခြုံတော့လိုက်ဆရာတွေလည်းပါတယ်မြို့တော်ဆောင်တွေလည်းပါတယ်လူငယ်ကောင်းဆောင်တွေလည်းပါတယ်ယုံကြည်သူအားလုံးလည်းပါကြအာမင်ကျွန်တော်တို့ရှိတဲ့နေရာမှာဘာလို့ကြမလဲသခင်ကောင်းကိုတည်ဆောင်တဲ့အသက်တာဘို့ဒါရင်းညာကျွန်တော်တို့ကိုရွေးကောက်လိုက်ပါအာမင်တကြောင်ဒီနေရာမှာသခင်ကောင်းကိုဝင်ရတယ်ဆိုတော့ခက်ခက်ခက်ခဲကြီးချစ်ချစ်စဉ်းစားကြပါလိမ့်နော်အေးဒီခါလေးဒီနိုင်တယ်လို့ဆွေးဝေးပြီးတော့ခါရဲအပြန်အလှန်ခါရဲအကြီးအကျယ်ပြောနေတော့ကျွန်တော်တို့မြင်ပြီးတော့ဘာဖြစ်သွားတယ်လဲမလုပ်ရဲတော့ဟုတ်တယ်မလားဟာအေးဘူးဟုတ်တယ်ခါရဲလုံးဝမဟုတ်ရဘူးခင်ဗျာဒီနေရာမှာအေးဘူးဘင်္ဂပ်ကဖယားခမားပေါ်မှာဘယ်လိုကောင်းရက်ခဲ့တယ်လဲဆိုတော့အကြောင်းလေးကိုပြောပြလိုက်ခမားဖယားကိုမသိခင်တော့မှဘယ်လိုမျိုးချက်မှန်ကြရလဲဒါပေမဲ့အခုတော့ခရီးကိုတွေ့လာပြီးတဲ့အခါမှာခမားဘလို့လွတ်ချင်းနဲ့ချက်မှန်ပြရတယ်အဲ့ဒါလေးကိုဝင်ခလိုက်ရုံပဲအေးမင်းအဲ့ဒါလေးကိုပို့ဖို့ပဲလीခက်မလား
บาลูกแค่มาฮันดาเจนรอดขาดเลยลิทุ่งแต่ก็เดินตีกว่าเดินขาดเมื่อวันไม่ก่อนโอ้ชื่อเจนขาดสาวกินตลาดเราเลยโอ้อาคารเอสเปโต้ของเราเนี่ยอะไรนั่นเราดูไปบ้างดีนะบ้างดีนะทะเลงาบ้านเราทะเลงาเขมยาพยาโก้ด้วยดาบเดียครับลุ่มยาวดาบเดียร์เขาเป็นคนเลือกอะไรดาบเอเมนฮ่าเจโน่เราไม่ถึงนอนเดินจบแล้วจะรู้ว่าจะนอนวันไหนจะรู้ว่าจะนอนทุกคืนที่เราเนี่ยจะรู้ว่าจะนอนเราไม่จะนอนอาทิตย์ละเราเนี่ยไอ้พี่อาจะนอนเป็นบลูมาสาจะนอนกับบลูนิกเกชันพีเคเลยบลูนิกเกชันพีเคเลยไอ้พี่อาวิ่งมามีสันติบาลบาลีเวนี่เรื่องไหมแต่ยังติงเงี้ยจบแล้วติงเงี้ยจีงาไอ้ตัวเองก็สร้างตัวเราไม่รู้เลยอาเมนขมยาบอกว่าขมยาจงแค่เลยอาญาที่มุกโตไรที่ตามเลยเปลี่ยนเยอะอย่างงาง่าผมบอกพยาเขาเพี้ยแค่ในยาเลยคุณพระกูงานเนี้ยนี่สาบเดียวเดียวลงไปเลยไอ้ทำไมลืมฮ่าจนรอเอ็มพีโฮมันลืมฮ่าพวกแกแนมแคมป์ไปช่วยไปแอนยูโรเลยเนาะฮ่าทุกอะไรพออีทรีสราชีพีเดอร์เนาะเจ๊ยาระอุบมาเรียนเป็นสกาวเลยจะไปดีที่เป็นสนามอ่าอันนั้นไม่ยากรู้สิมามียาสอนนี่เลยนี่ขาดอะไรตัวเจ้าจีอาเลยตีกีนี่ละจู่เจ้าโอกาสเลยไม่เอาตีนี่ละเกลอละจนรู้มาดีที่รู้ได้เนี่ยจนเราอาเบียดเลยเนี่ยอันนั้นอ่ะกงชกละเห็นไหมป่าที่จะไปนั่งแค่ไหนกงชกละอาเบียดขมยาเลยมาชิ่งนี่เลยขยันเลยที่กูได้เข้ามาขมยาบันโดลุ่มยาวได้เจ้ามึงเปล่าไรตามเลยเอเมนอาเราไม่เอาแล้วก็กินไม่เอาเดี๋ยวเราจะมีขมยาขยันเลยที่กูได้เข้ามาแต่ตีชินเลยมั้งขมยาบันโดมีแต่เจ้าบันโดลุ่มยาวได้บันโดกางยิ่งขนาดแต่ตีชินเลยมั้งไอ้แต่ตีนี้ผมปลอดได้ดาวเวนี่ไอ้ขยันขมยามีเส้นที่มาดาวลีเวนี่โยชัยอาอาเมนอาเมนจนอพ่อตะดิติพาแล้วก็มองไปกับแท็กซี่เนี่ยเอ๊ะแท็กซี่ตะมาตาตะยกอีเลยอ๋อๆเนี่ยจะตุ๊ฟงเลยนะคะเนี่ยจนเอ๊ะมีหนีเลยนะโอ้มาเลยกันเนี่ยเปลี่ยนแล้วแล้วเนี่ยจนเลยดิตุ๊โกจนพยาบาลก็ไปแค่ค่ะบรรลุลึกชี้ขันษาไปเลยสุดท้ายไอ้เราเนี่ยจะต้องติดขนาดไหนกว่าจะปังมือเนี่ยไอ้เราจะนอนเลยจะนอนจะอัตชินเนี่ยพยายามยิ้มชูที่ไหนดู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 ที่ไหนจะต้องได้ไหมบ้ามาจะนอนชูในทุกที่ก็ได้หรือเปล่าจะนอนจงเทเรย์ยังไม่จงตัวเลยตัวนี้จะนอนที่น่าที่เราได้ขำฮ่าอะกูตัวแรกขำจะนอนตะโกนจะติดขำอะกูเรียกคนในแบบนี้ทำยังไงไอ้เราเนี่ยนอกจะนอนจริงยาวก็ชีวิตแค่เดียวยาวแล้วก็จะนอนแต่ยาละวะดีมาอะกูติดตามเครดิตได้ตลอดเลยจนเอานามไปจ่อๆลูกพอเลยนามไม่มีนิโนชินโอ้ฉันเอาไม่ใช่เด็กดูดเลยอยู่แบบกวยอาซาติเลยอะพอมาได้ละแกละจนเอาชื่อเลยอะพอมาได้ละแกละจนเอาเจ๋งกว่านี้จนเอาไปมาอันนี้เนี่ยเดี๋ยวที่สามเป็นเดี๋ยวไปชิมไอ้ที่มาจนรุ่นเนี่ยเอาผมมาสู้สั่งอยู่เลยไอ้ที่มีเอกาสีกว่าอีกตัวคู่ไปเสกตัวก็สั่งมันยากพอจนเอาตัวนี้เลยพออาก็รู้การยังเวรที่ดามาให้จนรู้ได้การยังมันรู้ที่ใส่การซีรัลที่แล้วก็ใส่การเนี่ยจนรู้ก็ตัวเลยแต่สั่งตัวคุณไปจนเสกวิชาเลยนายกนั่นไงที่ผมจนตัวคุณยิ่งช่วยว่าได้จนดูว่าตั้งป้ามองมาที่นั่นที่นั่นยาวกว่าจนรู้อ่ะกูเนี่ยดีจะเจ้าหนูเปล่าๆอ้าวจริงๆเลยไอ้นี่พยายามไอ้
ကျွန်တော်သိချင်တယ်ဒါကြောင့်အခုဖုန်းနဲ့ပဲပြောချင်တယ်နောက်ကျွန်တော်ဆက်ပြောနောက်တိုင်းတော့အပေါ်တက်လာလို့ရတယ်သိလားဒီဝင်ကလူကြီးကပေါ့တယ်ကျန်းစာဦးကြီးကအားတဲ့ဖြစ်အားတဲ့ဒီငါ့ချာအကြီးကြီးမြန်မာမှာတခါတဲ့မိဘသားပါငါဘသားပါစပါတဲ့ဟိုးခေါင်းအဲ့ဒါလေးပြောလို့ပေါ့မဟုတ်ဘူးတို့ပါအဲ့ဒါလေးမလို့ခမားခရားနဲ့ကြည့်ကြည့်လာတဲ့အခါခမားဘယ်လိုလွတ်မြောက်လာခဲ့တဲ့အကြောင်းကိုတတိယအဲ့ဒီခရားကိုခမားဤဆန်းကြည့်လိုက်ပါတို့အပန်းဆက်စတောင်းပြီးပါအာမင်ဧဝံဂေလိကြောင်းမလားတို့ရအောင်တတိခံလိုက်ပါခမရမကြမ်းဟိုးကဲဒီချင်းကြောင်းလေးကိုကာလပရတ်တက်ပါလိမ့်ညာလေးအဲ့ဒါခံလိုက်ပါအိမ်ဘောခမရပြည့်ကြရပါလိမ့်မယ်တို့ကြားလိုက်ပါအာမင်အာမင်တင်းကောင်းပါအဲ့ဒါတခြားအဲ့ဒီအပိုင်းတွေမှာတို့တို့ရအောင်အာမင်တခြားဒီကနေ့အချက်ဘာလို့ကျွန်တော်တို့ပြောကြလိုက်တာလဲเดี๋ยวไปนี่ก็ต้องมาพบพยาคองในชนะนี่ครับครับพอครับที่ครับตามไปจนเราไม่ปางได้ทีน้องอ่ะจนเราก็ไม่รู้ครับทําไมอะคือจนเราเยซูติดได้อาหารแล้วเยซูก็จนเราโกกว่าแล้วไอ้พยาจนเราเอ็ดจำมาชูขึ้นเอ็ดปุ๊บขึ้นได้เอ็ดจนเรามาซาเอ็ดก็ปองจีขึ้นได้ต้องได้ไอ้พยาคนนี้เนี่ยมีสันติครับเอเมนจนเราเลยอายใจเอาสุดแล้วนับซ้อมอัจฉะก็บอกไปแล้วจนเราหนีลงชอบไปขึ้นนะမတ်တဲ့25အငယ်စပုံးအဲ့ဒီဥစ္စာလေးကိုပြောပြီးတော့ကျွန်တော်ဒီကောင်းဆုံးဖြစ်နေတယ်။ဒါတော့နံပါတ်5ဘာအဖက်ကျွန်တော်တို့ပြီးတော့ပဲလဲဆိုတော့ခမားနဲ့ကျွန်တော်မှရှိတဲ့အစွမ်းအစလေးတွေနဲ့ခရားရဲ့နိုင်ငံတော်မှာတတ်နိုင်တဲ့ခက်ကနေပေါ့ဆက်ချုပ်တဲ့ကွာဆက်ချုပ်ချင်တာမောင်းတဲ့ကွာတာမောင်းချင်ကျွန်တော်တောင်ကြီးရောက်တော့ဘူကြီးတို့လေကျွန်တော်အရန်အောင်တယ်ဘူကြီးကစစ်တပ်ကအရာရှိတယ်ဖြစ်တယ်စီပင်မှာအကူရင်မှုလက်တောင်တောင်ကြီးမှာဒုတ်ပြုတ်လို့အရာဘူကြီးကဟောကျွန်တော်တို့ဘက်မှာဟုတ်ကဲ့ကျွန်တော်တင်တန်းနေရှိတယ်အဲ့ဒါဟိုဖုံးနေလို့လေဖုံးနေလို့ရှိရင်ဘူကြီးကအားနဲ့တိုက်ပေးတယ်ဟုတ်လားသူကအနောက်မှာပါတယ်မတန်တဆတည်ပြီးတော့တခါတည်းကအားပြောက်သွားတယ်အဲ့ဒီတော့ဘူကြီးကိုယ်တိုင်မဟုတ်ဘူးလားအားအဲ့ဒါလေဘူကြီးက driver လုပ်နေတာဟာဒါကျွန်တော်လည်းဘူကြီးမြေမှာစီးတာဒါကအားနာတယ်ဘယ်ရစားလို့ဘယ်လိုပြောမလဲမသိဘူးလေတလားအဲ့ဒါနဲ့ဒီအရှိပဲကြည့်နေလိုက်တယ်ဘုရားကြည့်ချင်းနေပြီအားလာလို့ဘုရားနေတော့ပေါ့ဘယ်လိုခါတယ်ဘယ်လိုခေါင်းကိုထောင်းထောင်းသွားတယ်အဲ့တော့ပုံပြီးနေဟိုးခါတယ်ဗာလေဟိုချက်အတင်းတော့ကိုမောင်းကိုညာလားထပ်ပူအဲ့ဒါအစီဝေးပြီးသွားပြီဆိုလေတော့တောင်းတင်တဲ့ပြီးသွားပြီဆက်မမမသွားကြတယ်တင်တဲ့ပြီးသွားပြီဆိုလေအဲ့ဒီအကုန်ပြန်ပါဟာဘုရားတကယ်ဆိုတော့ဘုကြီးရဲ့โอ้ญาติเนี่ยเมียเนี่ยก็หมดทุกอย่างอ่ะพยาบาลเอ็ดดี้ดาวส์อาเมนแล้วเจ้าจนรู้ทุกอย่างเนี่ยบาริดีล่ะอสวรรค์ก็ไม่มีขนาดจีอ่ะสักโกสักโกอ่ะนี่จะตกลงพยาบาลกาลจาญีนี้มาโกเงินตาด้วยอศีลาด้วยตรุก็สิ้นอยู่เลยอักว่า50ก็ขันแล้วอิจฉาด้วยအချာတော့အပွက်50ကိုဆက်လေတခင်ကိုတော့ဒီအကျွန်ုပ်နဲ့အပွက်50ကိုအပေးတော့မူပြီးအချာတော့အပွက်50ကိုအကျွန်ုပ်အမြတ်ရပါဖြောက်ပေးဤတခင်ကလည်းတာလူပစ္စာရှိတော်ငယ်သားကောင်းတင်းဒီအမှုငယ်နဲ့ပစ္စာဆောက်ပေးပြီးများစွာတော့အမှုအခွင့်ကိုတင်လိုက်ငါအပ်ပေးတော့ငါအပ်ပေးမူဘူးအချာပေးဤတင်းဤတခင်နဲ့အတူစိတ်စိတ်ကိုဝင်စားတော့ကိုမိန်တော်မူဤအခွင့်20ကိုခံတော်မူပြီလေချင်းကဲ့ရဲ့တခင်ကိုတော်ဒီအကျွန်ုပ်၌အခွင့်20ကိုအပ်ပေးတော်မူပြီအခြားသောအခွင့်20ကိုအကျွန်ုပ်အမျက်ရပါပြီဟုရှောက်နေတော်တခင်အရှင်က
Nadu, this Sashi don't get that out. Indy, a moon in that, this Sashi, Yazoro, a moon of women, not a pig. They eat the kinetu, season women's out of a bagel. A puppet said, who cannot be the chicken, the king, or only came up to tea and it, or Massacre Bureau again, I gave it, or Machina piano again, I still think that you know, be with. เจ้าบ่จักอฉารอฉารุตวายไปโกรอยงวยอกแปดเสบ่มีนักกั่วถาบีจะกูโกรอยองค์ษาชีบาอยู่ชอบไปทะคิงอะเลยซอนิปีดองเกตางาดีโกมะสะเนปิโรอะยะนาเยิบโกมะเจ็บเป็ดเนาะอะยะนาสุเต็งนี่โกตินติดิมั่นลิงงางางวยโกกวยซาเนปิอะยามีโทโทอะลิงงาเป็ดนารอกางวยยีนเนอะโตโกจานาอีโทจอกอกแปดเสบ่อุยเลมันดึกจัก อัปปัตติยาชิโรตุโกปีดาสาธุครับดับเนี่ยเดียวก็อี้อาชีพเนาะไม่รู้ป่าวมันชินผู้แหละบ่ฮู้ดอกตุ๊บมาจนเนี่ยสมะเบบี้โกเนี่ยตะบ่บ่ดูบ่เปิ้ลเลยจนเราอยากจะเนี่ยตั้วไปเลยนะตุ๊บเนี่ยจนเนี่ยบ่ดูบ่เนาะสรอกอ๋อ จะจบพยาปีทาได้เฮฟดีเลยไม่ดูฮะสมาบิบิโกโตลาบิโซฮะแม่พี่ๆอกงสงโลอ่ะจนว่าฮะอะโตอ่ะดิอ่านเนี่ยฮะจนเอาไอ้ตัวนี้อกงป่าวอ่ะนาวซอง 50 จะนอนในบ้านก็จะรู้ป้าจักครับสมัครไปเจอสมัครไปเจอเราได้ทานเลยตัวเนี่ยนาวสมัครไปเบียร์อ่ะเปียวไปอโซไปอโซโออเปียวไปอโซไปตีไปกูว่าอตีโซกิโลตีดอกกิโลตีดอกกูว่าอโซไปนะตัวชื่อมาปามุงานจะทาไปได้เลยมะกันได้เปลี่ยนอ๋อคว้ายอ่ะคว้าย ไอ้ยีชินนี่เขาเรียกทุกคนเจ้าทุกคนเจ้าหน้ารถอพอมาสรุปที่มาเจ้าหน้ารถอุโรสามเลยชิบเดียวเดียวเดียวไอ้ยีชินนี่โอ้มามาสมัครนอนเอาดูสิอ่าอาตันมาย้ายมาอยู่ตัวเราสู้ได้ดีสุดแต่เนี่ยตันนี้อยู่ทำไมเจ้าหน้ารถสู้ได้ดีสุดพามันดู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 ด
อันนั้นเนี่ยเปล่าๆไปแล้วเอ้าล่ะนี่มานี่เล่นชันพี่ชมอีกครั้งเดียวครับฮัลโหลตะแกบกินตาลามะล่ะเบสตามะล่ะนอกซ้อมบาเลยดีไหนดาอนึกแกนี่บาเลยอีกบกอีบกกูจะรู้ว่าอัญญาพอดาอนึกแกอนึกแกเสียอ่ะอ๋อครับก็เลยโกมาตัวจะรู้เมียตั้วอนึกแกบาไปปาไปก็เลยไม่รู้ เปียอ่ะตู้อยู่ชิงเนี่ยตู้อ่ะไม่ได้ไปเลยนะเจ้าเปียไม่เปียวนายผู้รอนายพี่รอเปียไม่เปียวไม่รู้เลยโหสึกขันซะผู้รอไม่รู้เลยอ๋อกูอ่ะดูป่ะงาจะได้ดูตรงนะกูอ่ะไปได้ไม่รู้อะไรมีเนี่ยก็รู้เนี่ยเอ๊ะจะรู้ส่วนเนาะเค้าเนี่ยไม่รู้เลยโหกูอ่ะกูไปไม่รู้เลยอ้าเนี่ยอ่ะกูอ่ะกูเลิกไปแล้วกูอ่ะกูเลิกไปแล้วเจ้าโหโกยไอ้ดันกูอ่ะกูยีไปแล้ว เจ้าดีมาเสียชั้นสวยดีเด็ดเผ็ดดีเด็ดเผ็ดแต่ดีตรงอย่างดีโลดีดอกดีโลดีดอกไอ้ที่ไปบางรอบดวงเสียไปนะแต่สมัครไปปีต่อลาบีสวยล่ะอกบารอดอ่ะอ่ะแล้วทําดูดิเจ้าอาจารย์ตู้หาเนี่ยอยากดีเจ้าจนรู้บารอบอยากดีไอ้อะไรอาจารย์โกมาชื่อได้อดีตชื่อเนี่ยพญาอวยเป่าซ้องกันนากันนี่ป่าวินเลิกสอบจ้าเลย อาเมนอาเมนพระนามของพระเจ้าตามมองชินะพระยาให้อภิโรธได้มาจะเสร็จดีแล้วครับอาเมนนี่ขัดกันนะจะพูดเหมือนกันนะพูดมาชื่อได้อยู่ในนี้มาแล้วจําเนี่ยพระยาไหนแล้วจะรู้ดิตามใจอ่ะแล้วเจ้าดีมาตะมานะวุฒิเทมาอคันติโกละอยู่แล้วสมุชีนี่ดอกกาดอกกาโหสมัครดอกกาชื่อได้มั้ยล่ะตัวก็ตีตัวแล้วดิตีตัวแล้วตัวก็ไป ไอ้ที่ว่าได้ก็เอามาตีทีหาก็ไม่รู้เลยสอตูก็สะชุบได้เลยตัวสะชุบพี่รอไอ้อวยกลีนี่กูยาวมาไอ้อวยกลีนเนี่ยปยาไหนก็ไม่เอาเลยไอ้ทีหา
ဟာဆိုရဲ့လို့ဆိုတဲ့ခါခါနဲ့ခါခါနဲ့ခါဖြစ်တယ်လူငယ်တင်တဲ့နေလို့ဟုတ်တယ်ပြင်ပေါ်မှာဟောတဲ့လူရှိရအေးဟိုအနောက်မှာခမင်းချက်တဲ့ပေါ်လေဘူးလားခေါ်တယ်လူကတကောဟောပြီးတော့ခမင်းချက်တဲ့လူမရှိဘူးဆိုရမလားရမလားအေးတင်တဲ့တက်တော့ပြက်သွားအောင်နော်အေးအဲ့ဒီနေလေမှာပဲတော့မပွဲသိမ်းသွားမယ် เนาะก็อดีตนี้ก็โหบาเลโอเปียไปนี่แหละโหบาเสียไปแล้วนี่แหละมาไปป่วยไปแล้วนะครับอ๋อเนี่ยออกไซด์เนี่ยครับอ่ะยาเนี่ยนี่ขึ้นแล้วครับเห็นมั้ยเนี่ยเจ้าอย่างนี้เอาไปได้อ่ะเจ้าตัดสินใจเลยนะครับเจ้าเราซ้อมอยู่เลยเจ้าเนี่ยอาไปแล้วครับเจ้าเราได้ยังคงรู้พอมาอยู่ตรงนี้นี่เสร็จแล้วมาหานี่ตัดชาดีๆเจ้า ပါဝင်လို့ရပါတယ်ဆိုတော့ဒီပါအပြည့်မိတ်ဆွေလာခဲ့ပါကျွန်တော်တို့ချိုးဆိုခေါ်တက်เสียမလို့ဘူးမိတ်ဆွေအခုနလို့မိတ်ဆွေဖះကောင်းချက်ချင်လို့တက်တက်ခံလိုက်ဘူးဒါပဲအာမင်ပြန်မှာသွားလေတက်တက်ခံကြကျွန်တော်လူငယ်တွေကိုအဲဒီမှာကြက်စာကြောင်းသားတွေကိုအေးမပြေတက်တက်ပြေးရတာကျွန်တော်ပဲကျွန်တော်တင်ပြေးတယ်အော်အကြီးကြီးကျယ်စာတွေကြက်ပြီးတော့အဲ့ဒါတွေကိုရရင်ကြောက်ပြီးလားအားမပြောင်း ก็เส้นเส้นไปอ่ะอาเมนยาเกจะเราก็บอกว่าพอเราก้าวไปขึ้นในสวรรค์ให้ยาเนี่ยเบ็ดเสร็จดีอยู่ดีอันตรายทุกชิ้นเนี่ยมาจะเราก็บอกว่าอาเมนอาลัคนาลาพระองค์ประทานให้เราเจ้าอาเมน ကျွန်တော်တို့ဘုရားရှင်ကိုခါတော့ကိုစီစီကိုပြရတယ်ဒီကနေ့ကျွန်တော်တို့ဘုရားထောက်ရတဲ့ပြည်ရဲ့ဒီကောက်ခဲ့ဝေကောက်ချင်းနဲ့အတူတရားတစ်ခင်ကကြီးဝဲချက်တစ်ချို့နေပဲဒါကြောင့်ဒီကမှကျွန်တော်တို့ဘယ်လိုလုပ်စီမှာမလဲအာမင်ဒါကြောင့် Tadi, kalau ayuh, kalau biasa kayak, apa macamnya? Untuk cendera usia,